1550ခုနှစ်ပေါ်ဇာတ်လ1368ခုနှစ်ကဇွန်လ3ရက်နေ့ညမင်္ဂလာပြုဓမ္မယောဂီပြန်မှရှင်းပါပြီးတော့သောသာသနာပြုဓမ္မသေပင်၌ဟောကြားခံသောသုတ္တဝိပဿနာရှင်ဖြင့်ပိုင်းတစ်စေပြာတော်ကလေးပန်းတစ်စေတရားယုံတတ်ဒီလေသုံးသလောက်ဆုံးပါပြီ။နာယံနာလေသုံးသလောက်ဆုံးပြီ။အခုယုံတတ်နဲ့ပြောဥချန်တာကအာကာသဖြတ်။ဟုတ်တယ်။အာကာသ။အဲ့ဒါလည်းဖြတ်။ဝိပဿနာလောကမှာစကားတစ်ခုရှိတယ်။အာကာသနဲ့ပေါ့မှာကနာပြောက်တယ်ဘာကြောင့်လဲဆိုရင်အနတ္တတရားကိုမမြင်အောင်ကနာကဖုံးဒုက္ခတရားမမြင်အောင်ကြာဣရိယာပဋ္ဌာဣရိယာဘုကဖုံးတယ်အနိစ္စကိုမမြင်အောင်တန်တတိဖုံးတယ်ယောဂီတို့အနိစ္စဒုက္ခအနတ္တမမြင်အောင်ဘုံခန္ဓာအတူတူမျိုးဒါကြောင့်အခုအနိစ္စကိုလည်းမြင်အောင်ရုပ်ရှင်နာမည်ရဲ့ရှိပုံရဲ့ပုံကိုပြောပြနေဆက်လက်ပြီးတော့ပြောပြအောင်တန်တတိအနိစ္စသံတတိဘုံနဲ့ဆိုတာဒါလည်းဆိုတာဖြစ်စဉ်ကြီးဘုံတာပေါ့အဲ့ဒီဖြစ်စဉ်ကြီးကိုဉာဏ်နဲ့ဖြတ်ပြီးချီရတာဆိုပေါ်တာအရင်ကအခုတရားဟောတဲ့ဘုန်းကြီးလမ်းကြည့်တဲ့အခါငါတို့ဘုန်းကြီးကိုတဏှာရှိရင်အဒနာရီဆက်ကြရင်ဒီလိုလေးကဖြစ်နေတာလို့ထင်တာ။တုံမို့ခေါ်လာရင်ဒီဒီကြည့်တဲ့ခါလေးလည်းအရှင်းနဲ့ကျိုးတဲ့ဒီငါတို့စိတ်မှာဒီလိုလေးကဆက်ကဖြစ်တာလို့ထင်တာ။အဲ့ဒါဖြစ်စဉ်အဲ့ဒီဖြစ်စဉ်ကြီးကမမြင်ဘူးဘုံ။အခုဉာဏ်နဲ့ဖြတ်ကြည့်တော့ဒီဒီလေးတွေကတဏှာရီမပြောနဲ့တစ်ဆက်ကမ်းတောင်မှတည်နိုင်ရှိရလား။ရှိပါဘူးခင်ဗျာ။ရှိတစ္ဆကံပြန်မှာဘုပဲညီလေးလေးပေါ့အစ်ကလေးတသိမ်းရောင်းနေပြန်အဲ့တော့ဉာဏ်နဲ့ဖြတ်ဆန်းကြည့်မှာတန်တတိရောင်းပြီးတော့အိစာမြင်တာဒုက္ခကိုဣရိယာပဋ္ဌာဘုံဣရိယာဘုံဆိုတာလျှောက်ခံရသွားဖို့ပြောတာတကယ်တော့ဒီဒုက္ခနာကြီးဟာဒုက္ခစေတယ်ဆင်းရဲအဲ့ဒါဣရိယာပုဂ္ဂိုလ်ဘုံနဲ့ဆိုကြပါစို့လုပ်တော့ဘူးထိုင်နေရင်ဒီနေ့ဆက်တော့ရှိရင်ညောင်းလာကြိုက်လာတော့သူကပြန်ပြင်ရတယ်အဲ့လိုပြင်လိုက်တာဟာတဲ့ဒုက္ခကိုမြင်အောင်ဖုံးပေးလိုက်တာမပြင်နိုင်နေကြည့်မနေနိုင်မထိုင်နိုင်အောင်နားချင်းကြိုက်တယ်အဲ့တော့ထိုင်တဲ့အခါတောင်းညောင်းတော့ထားတယ်မတရားပေါ့သွားတဲ့ကာလတော့ထိုင်လေးလေးပါလေးလေးလဘောပဲဆောင်ဒီပဲဆောင်ပေါ့အဲ့လိုဆင်းရဲတဲ့ဒုက္ခမင်းအောင်ဣရိယာပုဂ္ဂိုလ်ပုံပုံနေတယ်အနတ္တမမြောင်ကြကဏဖုံးတယ်ကဏဆိုတာအတုံးနဲ့အလုံးနဲ့အခဲတွေကိုပြောတာအနတ္တမပေါ့သေးဘူးဘယ်တော့မှမညာပုံညာမရဘူးလို့မှတ်တယ်အနိစ္စဒုက္ခကသာသနာ့ဘောင်းမှာလက်တကားရင်ကြားရရင်ကြားရနိုင်လေတယ်။အနတ္တကြဗုဒ္ဓသာသနာ့ဘောင်းမှာလက်ရှာ။အနတ္တကိုသူယောဂီတွေသိတာကတော့အစိုးမရဘူးလို့ပြီးအဲ့ဒါကိုသိညာတယ်။အနတ္တအနဲ့သုံးချက်ရှိတယ်။အာဟာရကတိနအနတ္တအာနိတရခိနအနတ္တအဝတ္တဝဒနခိနအနတ္တသုံးမျိုးဝိပဿနာမှာဒီအတိညာကနှစ်မျိုးပဲအတိညာဘယ်ယံနဲ့ဘယ်ယံအတိညာလဲဆိုရင်အာနိတရခိနအစိုးရပန်းစင်းမရှိတဲ့အနတ္တဒါလည်းအတိညာပါအဟောလိမ့်မယ်အဝတ္တဝဒနခိနမိမိအလိုလိုမလိုက်လို့အနတ္တဒါလည်းအဟောများတဲ့အတိအများတွေဆိုကြပါစို့ယောဂီတို့ဒီဟာငိုရင်းနဲ့ဩဝါရဲ့
มันนายยิ้มไม่ได้นะเดี๋ยวมันจะยิ้มไม่ได้ตีใหญ่ขนาดกูมาไปลูกกูสู้ไม่ได้ลูกกูดูมาได้จาระอันนั้นจาแล้วก็เราตื่นตีเองทำยิ่งลงเลยจะได้ยังไงอัตตาแต่ก็เห็นอย่างนี้การบุญตีอัตตาแต่ก็ที่น่าสุดอันนี้ตาตีเมียเด็กขันเมียเด็กอันนี้ตาบ้าเนี่ยมันชี้จากอันนั้นกันชิวที่ยาวนั่นเดียวจะคู่มาขันเมียเด็กอันนี้ตาไม่ชี้อัตตาไม่ชี้กูอัตตาสุดาขันเมียตาအဲ့တော့အတ္တမရှိဘူးဆိုတာအနိစ္စတာမရှိဘူးပြောတာခန္ဓာချင်းမရှိဘူးလားအနတ္တပဲအဲ့ဒါအနတ္တကဟိုအာတဘုတ်နော်အနတ္တဆိုတာဟိုနာရီအတ္တရဲ့ပေါင်းတာတာပေါ့အတ္တကကိုအနိစ္စတာခန္ဓာချင်းဟောတယ်နာမရှိဘူးပါဠိတရားလည်းနာတာပေါင်းရောင်းပြန်တာအနတ္တလို့ဖြစ်သွားမှာနာရီအတ္တရဲ့သဘောရှိပေါ့အတ္တကကိုအနိစ္စတာခန္ဓာချင်းနာမရှိဘူးခန္ဓာချင်းမရှိဘူးအနိစ္စတာမရှိဘူးလို့အခုခံနေနေမရှိဘူးနိစ္စတာမရှိဘူးတကယ်သိရင်အာဂန္ဓာနဲ့ပေါ့အာဂန္ဓာရဲ့ချက်ကိုဦးဇင်းတို့သိညို့ချက်မှာပရိစ္ဆေတရုပ်လို့ပြောတယ်ရုပ်ကလည်းကိုပိုင်းခြားသောရုပ်ဒီလိုပဲတုံးအခုဒီကံကံကြီးမှာဘူရိပန္နာတံပါဠိပက္ခုတာဒီမိအကြောင်းဖတ်လာတယ်ဒီနေ့အချိန်ရရဲ့ဒီကြောင်းလေးချက်ပြောမယ်ဆိုပြီးတော့ပေါ့မရရင်ကောင်းလေပေါ့ပြောကြတာအများကြီးပါတယ်အဲ့ဒီဘုရားမနာတာပါဠိတော်ထဲမှာအာဃာတကိုကျတော့ဒိဗ္ဗတမျိုးခတ်ပြောရတယ်ဘုဒ္ဓတရားနဲ့ရတာပေါ့အရင်တော့အတိတာကအာဃာတရဆိုတာဟောယုတ်တရားတွေကိုကလတိတွေကိုပိုင်းခြားတာဒီခုနကကိုမရောအောင်ပိုင်းခြားပေးတာအာဃာတတဲ့ပိုင်းခြားပေးတဲ့အခါမှာတကယ်တော့ယုတ်တရားမဟုတ်ယုတ်ကလတိပိုင်းခြားယုတ်ဟာကိုကလတိရှိတယ်ပြီးတော့ပြောပြမယ်ကလတိကြောင့်ဒီမှာပိုက်ဆံခြင်းကိုလည်းသိလာလိမ့်မယ်ကလတ်ဆိုတာအပေါင်းစုပေါ့နော်အပေါင်းစုကလတိတုံးတာလေးရှိပါတယ်အဲ့တော့အဲ့ဒီကလတိကခုနကတည်းကကိုရောမတော်အောင်ဆက်မတော်အောင်ပိုင်းခြားပြီးအာဃာတခဲ့တယ်ဒါဝင်လို့အရင်ကကျမ်းနာမှတ်သားတယ်ဒီနေ့ဘူရိမန္တတပါဠိတော်မှာပြတာကအာဃာတဆိုတာဟာလာခြင်းလေးဒီပဲလို့ခေါ်ပါအစီအတံရှိဘာလာဟင်းလေးကိုအာဃာတတက်အဲ့ဒီဘာလာဟင်းလေးအာဃာတတက်အတိတ်ပဲနဲ့မြတ်စွာဘုရားကပက္ခုဇာတိကိုထက်ချောပါတရားကြတာအနာဂတ်ကြည့်သွားတယ်အနာဂတ်ကိုကြည့်သွားတာဒီနေ့ဆိုရင်ဟောလို့လည်းကောင်းတယ်ယောဂီတို့ကရှေ့ရက်ဘုရားတို့ဒီဟို၆ပါးဟောတဲ့မှာ၅ပါးနာပြီးသွားပြီတရားဆိုတာအတူတူအရှိန်အနေဟောရတာဘုယောဂီတို့ကဘဒုညာဟောတိသောဝါယောနာပြီးပြီတိစိဘုညာနာတနာပြီးပြီအာဃာတတ္တကိုနာပြီးလို့ရှိရင်လေအဲ့ဒီတရားကိုအကျေကျေပေါ့ယောဂီကိုလည်းတရားရနိုင်တယ်။အဲ့မှာဦးဇင်းတို့ဒီအာဃာတတ္တကကုကလစီတွေပန်းကြတာကလပ်ကိုစာပြောအောင်ပေါ့။ကလပ်ဆိုတာကုသူကြပါဆိုအခုဒီမှာအောက်နဘဘောရှိပါအောင်ပြလိုက်တယ်။အဲ့ကလပ်ကစီပဲ။ပထဝီအာဘောတေဇောဝါယောဟောနာကန္တာရတာဟောစာအဲ့လိုသူတို့ဒီရှိခုဟာတပေါင်းနဲ့နေကြတာပြည့်ခွဲမရဘူးအဲ့ဒါကလစီပဲသူကြတော့တခြားယုံအတိတ်မပါပဲနဲ့ဒီအောက်နေဘောကောက်ရှင်းပန်းတက်တက်တန့်တန့်လေးပေါင်းစီလို့ဒီယုံရဲ့ရှင်းပါပေါင်းကြတော့သုံးချက်ချက်ကကလန်အဲ့လိုသုံးတယ်နော်သုံးချက်ချက်ကကလန်စင်ကြဲတဲ့ယုံရှိခုပေါင်းစင်ကြီးရဆိုတာတခြားဘယ်ယုံမှလာမရောသေးဘူးပေါ့အောက်တော့ပေါ့ရှင်းပါသေးတယ်တခါအတိတ်ကဦးဇင်းတို့တခြားယုံတွေရောလာတယ်ကြပါလို့ဇီဝိတဝင်တယ်အဲ့ဒါဆိုတော့ဇီဝိတနဝကကလပ်လို့ဖြစ်သွားတယ်ဇီဝိတဥဆောင်တော့တုဒ္ဒတကရုပ်ရှင်းပါနဲ့ပေါက်လာတဲ့ကလပ်ဒါကအတိတ်ဘုဂူတွေကိုဟိုစက်ခုနော်စက်ခုယုံထက်လက်စက်ခုပဒါရယ်ကိုထက်လိုက်မယ်ဆိုလို့ရှိရင်ပေါ့အဲ့ဒါလို့ရှိရင်စက္ခုတာတကကလပ်စက္ခုရင်းစေဘုံယောက်ရှိတော့ကလပ်ဆက်တော့စက္ခုပဒါရယုတ်ရဲ့ဇီဝိတယုတ်ရဲ့အောက်နေဘောရှိပါရဲ့ဆေဘာအရာကလပ်ပစီသူ့အစင်းနဲ့သူရှိရဲ့အဲ့ဒီကလပ်ပစီတွေကိုတဲ့ကလပ်ပစီချင်းမရောချင်အောင်ပိုင်းခြားပြရာအာဃာတတက်အဲ့ဒီအာဃာတတက်ဟာယောဂီတို့အမြဲတမ်းရှိ
นี่ยังห้ามมาชีตัวกูเกี่ยวจะได้ดองกูเปล่าไปหาไปเดี๋ยวจะบอกเลยกูย้อนไปดูเลยจะมาจะมาเชียงที่ท้องไอ้ลูกเชียงอะไรมาจ้าลี่เดี๋ยวชิวละไอ้ท่านพากันจะได้ดองกูที่เลยทำให้กูน่าจะกูมาย้อนเชียงเอาตัวชาไปขายจ้าจังไอ้เลยจะมาว่าพลังสีสีพากันจะได้ชิวเลยจ้าไอ้เลยจะมาบอกว่าเนี่ยยี่ลังจะเข้าอยู่สิจ้าอาจารย์อาการได้ชิวทีเดียวเลยการแพทย์มันยอมยอมมาดูสิองค์ที่อยู่ฮัลโหลหลับลิงอาอยากหลับปุ่มปุ่มอะไรแบบองค์ที่ไม่สิ่งนี้นะฮัลโหลเนี่ยโอ้ท่านเลยท่านเลยได้ถามมาเกี่ยวกับเรื่องอะไรอาจารย์อาจารย์เรียนชิวละชิวผู้กำกับเราแต่อาการการจับที่จริงไอ้ที่องค์ที่องค์นี้เราอยู่ดีดูโอ้องค์ที่ดีพิเศษวันเนี่ยอาจารย์ชิวแต่หากเราไอ้เจ้าที่โอ้ยดีๆไอ้ลงเรียนไล่ปงแล้วปงยิ่งเชื่อกูเลิกไปแต่จ้าเขาเชื่อไปเรื่อยๆไปไหนไม่ได้เลยไอ้โอ้ยดีปงเนี่ยโอ้ยไม่ได้ดีกว่าสิ่งที่ดีที่เชื่อวันนี้อะไรอาการได้เชื่อแต่ตอนนี้ดีกว่าเดี๋ยวนี้เรียนไล่แล้วปงยิ่งปงเลยเอาวันนี้ที่หนออาอาจารย์เรียนชื่อเราเชื่ออาการได้แล้วสิ่งที่เรื่องอะไรโอ้สิ่งที่เจ้าเราเนี่ยชื่อมาเชื่อโอ้กันแล้วเนี่ยนับเรื่องมาที่เด็กกันแล้วโอ้มาย้อนชาติไทยที่จริงไอ้ที่ที่พี่โอ้เนี่ยได้เรียนแค่หนึ่งวันเท่านั้นแต่ก็เลยสิ่งที่เราบอกอาจารย์เราอธิษฐานได้เรียนโอ้เนี่ยที่น้องอาที่ท่านเต็มโอ้เนี่ยที่ทุกคนนั้นจะคู่พลังกันคือเราคู่ในอาเมื่ออาจารย์มีชีวิตได้เรื่อยเรื่อยเช่นโอ้เราได้ชีวิตเต็มมาเลยอาจารย์ก็ได้ชีวิตไปดูสิเลยยีร่างฉับโง่มาว่านักเรียนที่ชิลูชาดีค่ะคนเราสู้เจ้าหนี้จะเราบอกเจ้าเจ้าหนี้คือหนูกูทางของตัวเราไปมาเจอเราเป็นเจ้าหนี้บอกเจ้าเจ้าหนี้ที่ชิลูเนี่ยเราบอกเจ้าดีดีเดี๋ยวเจ้าเจ้าตัวเยอะเลยเข้ามาบอกว่าเจ้าตัวจะป้ามาบอกอาการนั้นเป็นสี่เนี่ยบอกเนาะสี่เนี่ยเจ้าเจ้าหนี้เลยบอกเจ้าไม่คุณเจ้าเจ้าหนี้สี่เนี่ยก็ลูกเรียนที่ตรงสุดก็จะงั้นเนี่ยสอสมูอยากเป็นไอเดียคู่ดีกว่าอะไรอาการตั้งแต่จากเรื่องคู่ดีเลยแล้วอาการตั้งแต่ไหนผมได้สิ่งนั้นเองคงสิ่งนั้นทีเดียวไอที่อาการตั้งแต่ไหนพอเราไปเจอสุดก็จะเริ่มยิ้มลิ้นยุ่งยันจีบมันมาแล้วประทับยิ้มอะไรที่จะได้ยิ้มยิ้มอันนู้นยิ้มปะระมาอันนู้นยิ้มตัวก็ยิ้มลิ้นยุ่งก็จะเลยเล็กน้อยก็ทะลุวันในชีวิตแล้วแต่ถ้ามีอยู่อะไรเพียงอะไรบ้างเลยมองในตาข่ายมีอยู่ก็ไอ้เช่นนี้ก็ที่สาเหตุมีอยู่กูรู้นู่นเองเจ้าเนี่ยเองมีทุเรศทำมาแต่ถ้าไปจากที่เรามองในไอ้ยี่นี่ยังเรื่องมันเล่นที่เราจริงจังที่สาเหตุมีชีวิตแต่ไอ้เช่นนี้ยังไม่ชีวิตอ่ะยกตัวขึ้นเราคุ้นสุดยอดไปมันจะไปเด็กชายอย่างนี้ดีหรอแต่ยังคงอยู่ในหลังยากเลยขนาดไอ้มันมาเลยอาการตั้งแต่เล็กอาการตั้งแต่เลี้ยงวันกับโยนยามันมากกว่าอาการตั้งแต่สี่ผมไม่ติดเนาะไปเลยมันไม่บอกมันจะรู้ว่าโยนยาได้ยันเดี๋ยวเลี้ยงวันโยนยาเลยเลี้ยงมันมาชีเลยอาการตั้งแต่หนึ่งวันก่อนแต่ยังอาการตั้งแต่หลังเวลาแต่ชีจะไม่คงลงมาจะเป็นผู้ชี้เลยแล้วเจตนาดีอยู่อันนี้อยู่ดีกว่าเนี่ยแน่ชี้อย่างสุดยอดมากสุดแต่ในตรงนี้ลุงมันเลยรู้ก่อนเนาะพอคนลุงเป็นก็กัดกันลุงมันเลยกัดยาวกว่าลุงมันชี้ดูดูดอกโอ้เลี้ยงงานอะไรตัวที่พูนิบุกี้เจตนาดีอยู่ดูวันวิโดพูนิบุกี้ก่อนคนลุงยังไงอาทิตย์หลังนี้ว่าเราไปลุงมันจับลุงมันยังแต่ยังคนลุงยังได้ตัวเองกันเยอะกว่าคนที่ได้ยังไงลาได้คุณนกทีวีโบรุบาร์ไปไหนล่ะเรียนรู้มันว่าอะไรคุณรู้สังเกตเสรีมันเราคงจะดีดีเช่นใดเลยเรียนตาโอสุขตั้งอยู่มันว่าอะไรน้าอันนู้นอยู่เลยน้าพระมารนู้นอยู่เลยตื่นดีกว่าเราบ้างแต่พระมารนู้นอยู่เนี่ยนู้นจะเราคุณรู้เยอะกี่ตัวตามเนื้อเส้นเนี่ยงูมีเราทำยังไงมีนาชีอะไรพระมารนู้นอยู่เลยนู้นจะเล่ามาบอกเลยก็แล้วสุดกุศลอีกลักษณะที่พลังเป็นมวยเลยไปดูงานวันที่เราบอกนะขนาดออสซ์ไอ้ตัวแทนก็เลยได้
ယောဂီတို့မမြင်ရပါဘူးဆိုတဲ့ပရမတ်ဓိဋ္ဌိလုံးမှာဖြစ်ကြလက်စီရရှိတယ်။အဲဒီပရမတ်ဓိဋ္ဌိပေါင်းတယ်ဒီလိုနဲ့တို့မရောအောင်သူကအတားချပေး။ကိုယောဂီတို့ရဲ့ခန္ဓာကိုယ်ကြီးပေါ့။ဟုတ်အသွေးတွေအတိုင်းနဲ့ပြီးဆောက်တာ။ချင်းတော့ဟာဟုတ်ဇေဝံဇွဲဆိုပဲကြောက်တောင်ကြီးကိုအချင်းကြီးလို့ပေါ့နော်။ဇောကံကြောက်တောင်ကြီးလည်းကြောက်တောင်ကြောက်လုံးကြီးပဲ။အာမအပေါက်တွေအကြေးတွေရှိကိုခံရတယ်မခံရပါဘူးမနဲ့ဆိုတော့ကိုယ်တွေဒီကိုယ်တွေထွက်ကြောင်ရနေပြီတော့အဲ့ဒါအပေါက်တွေထွက်လာအာဂတ်တက်တယ်ကိုယုံကြည်ရတဲ့ခန္ဓာကိုယ်တကုန်းအပေါက်အောင်ရှိတယ်တခုမှတော့ကိုအနှစ်အသာခံရတဲ့ရတဏှာမှပေါက်ဟုတ်အဲ့ဒီဟိုပရမဟုတ်ရပလစီဘောင်လုံးနဲ့ဆောင်လုံးစုလိုက်တော့အနုမျိုးဖြစ်တယ်အနုမျိုးပေါက်၃၆လုံးဆိုတော့တိဇာဏီဖြစ်တယ်။တိဇာဏီဘော၃၆လုံးဆိုတော့ရထမူဖြစ်တယ်။အဲ့ဒါကမြန်မာတော့ကျွန်တော်ဆိုတော့လိက္ခာမူရဲ့အဲ့ရထမူဘောများတော့ကိုဆိုတော့ခုလက်ပေချီခေါင်းတွေကိုယ်တွေရှိလာတာ။အဲ့ဒီယူတဲ့ကြောင့်လုံးမှာကိုပဲကလတ်ကလတ်စစ်စစ်ရှိတာကိုပဒအချားတွေအဲ့ဒါတွေဆိုတော့ဒီခန္ဓာကြီးတွေကြောင့်ရုပ်ရုပ်နဲ့ခန္ဓာပေါ်မှာလည်းကိုစကားပေါက်တွေတို့ပဲအပေါက်ပြည့်တယ်ကလစီဒါကြောင့်သူ့ရည်ကျိုးထွက်တယ်အဲ့ကလစီပေါ်တယ်ထွက်လာတာနောက်ကြည့်ကြပါစို့ခြေကျတဲ့ညာကျန်နေတဲ့ယောဂီတို့အဆုတ်အိပ်ပဲတော့မဖြားဘူးလားဖြားတယ်လေခဲ့ဖိုင်ဂျာဂင်းနဲ့ပို့တာလည်းမရဘူးအဲ့ဂျာဂင်းကဖောက်တယ်အဲ့မှာကလစီရှိတာပြီးတော့ယောဂီတို့ကသားတွေမှာကလစီအပေါက်တွေအဲ့ဂျာဂင်းကိုဝင်ပြီးတော့အဲ့လေရကျောင်းအိပ်ထွက်သွားကျောင်းတိုင်းနဲ့ဒီဘက်ကနေထွက်သွားတာအဲ့ကြောင့်ဒီဘက်ပြီးတော့ဖြားဘာမှခံရတဲ့အနှစ်သာရအမှားကမရှိဘူးဆိုတာအာဂဒနဲ့ပေါ့ကြည့်တော့ပေါ်သွားတာအနှစ်အသာရုပ်ရုပ်ခန္ဓာကိုတခုမှမရှိဘူးအပေါက်ကြည့်ရဲ့နာအဒီကလေးတွေကိုလည်းဆရာကြီးကဆက်ကြည့်ပြတယ်ဘယ်လိုကြညာပြတာအဲ့ဒီများဆိုတော့ဒီမှာအချိန်မရဘူးဒါကြောင့်ကိုချေချေပြည့်ပြည့်စုံနာခြင်းတော့အဲ့ဒီဆရာကြီးကိုဒီကိုငားပြီးတော့နာကြဖို့တနည်းအားမကိုယ့်ရမှာစုပြီးတော့အဲ့လိုတည်တည်နာလေးခြင်းမှပြည့်စုံတယ်ဒီလိုပြတ်နေဆိုလို့ရှိရင်ဆိုတော့ဒီခံွက်တွေနော်ဟိုကြီးွက်တွေနော်တန်ွက်တွေပေါ့အပေါ်ရင်ပြင်တော့ဟာစိတ်ကတ်လိုပဲလေနော်ဒါဟိုအပေါက်အကျန်းမရှိဘူးလို့ထင်ရတာပေါ့ခံွက်တွေအကြီးွက်တွေတန်ွက်တွေရှိတယ်ဘယ်လိုသိလဲအဲ့ဒီွက်တွေကိုရှင်လေးစီထဲလိုက်လေးပုံထွက်တော့အောင်ရတယ်။တခြားရေဒီမာတွေအရက်ဒီကနေလာရှင်ပြပြီးဆိုင်အခုတည်းကဥက္ကဋ္ဌ။တန်ဖို့ထဲမှာလား၊တန်ဖို့ထဲမှာလား၊ကြီးွက်ထဲမှာလား။အဘောလို့ထွက်ကြတာလေ။ထွက်ကြတာဘာလို့ထွက်ကြတယ်မဟာကာသတဲ့အောက်ရဲ့ဘိုးရှိတာ။ရှင်လေးရဲ့ရှင်သိစီရဲ့ဖက်လက်ကြီးကပိန်မွေ့တာပေးတာပေါ့။အဲဒီတန်ဖို့ထဲအဲဒီတန်ဖို့ထဲကြီးွက်တဲ့ဖက်လက်ကြီးကကြီးရောပုံထွက်ရောလို့ထွက်ကြတာ။အဲ့တော့ရှင်သေးစီကိုဟိုအောက်မကြအောင်ခန်းထဲနဲ့ပွဲတကယ်ကိုဟိုအကောင်းမဖြစ်တဲ့တင်းကြီးရွှေရဲ့အဲ့ဒီတင်းကြီးရွှေပေါ်တဲ့ထဲမှာရှင်သေးစီကတီးတာအဲ့လိုဒီမှာဟိုတင်းကြီးရွှေကလည်းပဲဟိုကလတ်ဟိုအာဃာတတဲ့မှာရှိဝင်ရှိတယ်သို့တော့တင်းကြီးရွှေမှာရှိတဲ့အာဃာတနော်ဟိုဓာတ်ကတအားသေးပြီးတော့ရှင်သေးစီမှာရှိတဲ့အာဃာတဓာတ်ကနည်းနည်းရှိသွားလို့နေတာတကယ်တော့အဲ့ဒီရွှေကမှလည်းအကန့်တက်ရှိတာအဲ့ဒီရင်အဲ့ဒီသူတော်တွေကိုဂျေနုတွေကိုလောင်းထဲလာအပြင်ဘက်ကစမ်းကြည့်မပူဘူးလားပူပါဘူးဒါပိုးရဆိုတော့မှတ်တာတေဇောဓာတ်တွေထွက်တာဘာသာထွက်တေဇောဓာတ်ထွက်တယ်ဆိုကျန်တဲ့ရုပ်တဲ့ခန္ဓာပါအကုန်မပါဘူးလားပါပါဘူးလောကကြီးလေအာဝိညာဉ်ဘောကရုပ်တယ်ပါဠိမြန်မာလိုဆိုခွဲကြမရဘူးဆိုမှတေဇောဓာတ်ကကျန်တဲ့ပဒဝီအာဘောဝါယောဝနာကန္နာပုံထွက်တာအထောက်တော့အဖြစ်ဒါသိမိရှင်ဘက်မှာလည်းပဲအခန္ဓာတဲ့အဖြစ်သတ်ပြီးတော့အခန္ဓာတဲ့ကိုနားလေပြီအဲ့တဲ့၆ခေါင်းပြောတော့ညာကစောစောကဘဂုတရမင်းကြီးကိုခေါ်တာအဲ့တော့တတိယတော့ပြောလိုက်ပါမယ်ခါလေးဘဂုတရမင်းကြီးကြောင့်ရုပ်ပြီးတော့ခု၆ခေါင်းနားလေသွားတယ်ဘဂုတရမင်းကြီးကတက္ကသိုလ်ကြီးရတရားရေရုပ်ပုဂ္ဂိုလ်ဘယင်းတို့ကတက္ကသိုလ်ပြည့်ရှင်ဘယင်း
ညစွာဘုရားဘုလိုတာဝတိရာဇကျော်မှာတရားတွေဟောကြားပြတာဘုရားဖွင့်ပြီးတို့ကြားတော့ဘုရားသိဖူးခြင်းနဲ့တရားသိရခြင်းနဲ့ရခြင်းတော့ခြေရုပ်တို့လေးရည်တဲ့သူရှင်ဘရင်ရာဇုနန်းတော်ကြီးเนาะနန်းနန်းတို့လုံးကိုစွန့်လိုက်တယ်ဟုတ်လားလူတွေမကြည့်လူတွေပေါ့မွေးမရတဲ့ဒီများတွေပါမသိအောင်အဲဒါသူ့မင်းကြီးတရားကိုတိဝတ်ပေါ့သင်္ကန်းလေးပါရကိုဝယ်ထားပြီးတော့မှကိုယ့်အောင်ကလုံးတော့ကိုယ့်အောင်သင်္ကန်းတော့ပြတ်ပြီးတော့ဖက်ကြည့်ကြည့်ပဲညနာဘွားကြီးဆင်းလာတာတကယ်တရားမှားပြီးတော့ဘယ်သူမှမသိလိုက်ပါဘူးအဲဒါဘုရားရှိရဖို့ခက်လာတယ်တန်ကြီးတို့ကအတကယ်ပညာရှိလို့ခေါ်တယ်တကယ်ပညာရှိဆိုတာလေယေနနာနှစ်မျိုးမှာပေါ့လောကီယေနာကိုအဓိကမှတ်ထားဖို့နော်လောကုတ္တရာယေနာပေါ့ကုသိုလ်ကောင်းယေနာကိုအဓိကထားသူတို့ကောင်းဥစ္စာပေါ့လောကမှာရှိတဲ့လောကီဥစ္စာတွေဆိုတာကလေတကယ်တော့ကိုယ်ဉာဏ်လို့သိပါသူတို့ကောင်းဥစ္စာကမှကိုယ်မေ့ဆွေရစ်လောကီလောကီရှင်ငွေကြောက်တာပါရမညာအိညာချမ်းလေးတွေဒါတွေကိုတန်ဖိုးထားတတ်မဲ့ရင်သိရင်အပေတော်ကြားလေးဒီသာတော့ဒါလေးရတယ်ဟိုလောကကအသုံးပြုဖို့ရှာတာဆိုရင်ဒါကိုရှာတာမဟုတ်ပါဘူးတကယ်ယုံကြည်လို့ဗလာတန်ဖိုးထားမှာကဒါရမဒီလသုဒ္ဓဆရာကပညာရှိဘုရားပါလို့ဘုလိုကောင်းဥစ္စာတွေပဲအဓိကထားတာဒါကြောင့်ဘုလိုကောင်းဥစ္စာအပြည့်ခံပြီးတော့လက်ဥစ္စာကိုမရှာဘူးအစိုးကတိလအပြည့်ခံလေးပွေရရင်ပြီးတော့လေရမှာဝင်ပြီးကိုယ့်အဝင်လေးသိက္ခာကိုကောင်းတယ်ပညာမရှိတာပေါ်တယ်ပညာဆိုတာအာယတိပညာဆိုတာဘောဟာဥပဒနာပညာလောကဓာတ်ပညာကိုပြောနေတာအခုကြည့်စမ်းဒီကပညာရှိကပုတ္တရမင်းကြတော့သူ့ရဲ့နိုင်ငံလေးကိုနိုင်ငံမှာရှိတဲ့ဟာလောကဥစ္စာတွေကိုသူတို့ဟောဥစ္စာနဲ့လဲပြီးထွက်ခဲ့လိုင်းလိုင်းနဲ့အဲမြတ်စွာဘုရားကလည်းဒီပုဂ္ဂိုလ်ကြီးတရားလည်းရမယ်အဲမကြမ်းတဲ့မှာပဲပေးနေပေးမယ်အဲ့တော့မြင်တယ်ဒါကြောင့်မြတ်စွာဘုရားကမျိုးရရအောင်မဆောင်ရှားပါဘူး။အဲ့မှာဒီကပုတ္တရမင်းကြီးကဘုရားကိုပြန်လို့တာသူလာခဲ့တာတကယ်ကြတော့လေ။သူကရုပ်ရုပ်ဘုရားမြင်ဘူး။အဲ့မှာဒီကိုရိနယ်တယောက်ရဲ့ခြံဝင်းရဲ့မှာတင်းတာပေါ့အဆောင်ကြီးကိုရိနယ်ကြီးကတော့ဈေးတော်ရဲ့ပြီးတန်ဈေးရက်တခုသူ့ရဲ့အိမ်နဲ့အိမ်ဝန်းထဲမှာဆောက်တာ။အသူဝင်တဲ့ပေါ့ကပုတ္တရိယန်ကြီးကအရင်ရောက်နောက်မှဘုရားရှင်ကကြွလာတယ်။ကြွလာတော့ဘုရင်တွေကိုကြွတို့ကလည်းဒီမှာတဲ့ပြန်ပြေးပါဆိုတော့ဘုရင်တွေကအာအရှင်ဘုရားရှင်ကယဟင်တော်ရှိတယ်။တပုဒ္ဒရီအတိတ်ကြီးပုံရတယ်ဘုရားတဲ့။အဲ့ဒါအဲ့ဒီအရင်ရောက်နေတဲ့ယဟင်ကြီးကခွင့်ပြုပြီးတော့တဲ့ပုံပေါ်တယ်။ဆန္ဒဘုရားရှင်ကခန်းထဲဝင်ပြီးတော့တပုဒ္ဒရီကိုခွင့်တောင်းတာပေါ့။အာကျွန်တော်ကိုလည်းတညနဲ့တဲ့ပြန်ပြေးပါ။တပုဒ္ဒရီအတဲပါတဲ့အခန့်အကျေကြီးပဲ။ဆန္ဒပဲကဆန္ဒချက်ယူပြီးတော့နေရာလူတည့်တည့်ဆိုညီတို့ကထိုင်းလို့ညတစ်ကောင်းလောက်ရောက်လာတယ်ဒီနှစ်ပါးလုံးချင်းညအဲ့မှာဘုရားရှင်သာပြီးတော့မေးအတင်ရန်ကြီးတဲ့အတင်ဆရာဟာဘယ်လိုလဲဘဇုဘုရားကဥတည်ပြီးတော့ယဉ်ကျေးပြတာလေဟာကျွန်တော်တို့ကတော့ဘောဓမဗုဒ္ဓကြီးဘောဓမဗုဒ္ဓကိုတာဥတည်ပြီးတော့ယဉ်ကျေးပြတာတဲ့သိစရာခေါ်တော့ဟိုလာမြင်ဘူးလားမြင်ဘူးပါဘူးဘယ်မှမသိဘူးမြင်ဘူးပါဘူးလေဒါကြောင့်ဒီဝိသုရေဆောက်ခြင်းဒီလိုကဟိုဘုရားပေါ်လို့သိအလူကြကြကြီးပေါ်တော့ဆန္ဒလေးပါရင်မရေးနိုင်ဘူးသူတို့ပို့လို့ပါတတ်ခဲ့တာပဲရှိတယ်ဒီလိုလဲဘုရားဆိုပြီးတော့ဟိုအခုဦးဇေတော်မြန်မာပြည်ဆရာဘုဟုဆရာညောင်းနေတယ်ညတော်ဘုရားအယောကြီးကဟိုကိုယ့်ကိုယ်သွားထောက်အဲ့လိုကြည့်ရောနာပေါ့ဘယ်လိုလဲဒီကောင်ပါလဲအဲ့လိုရှိရင်ဘုတန်းသိမှာပေါ့သူတို့ကိုယ်တို့ပါပဲကြည့်ကောင်းရမယ်လို့အဲ့လိုရှိရင်သိကြည့်ကောင်းဟိုရှင်ချွန်းနဲ့ဆိုတော့ပါပါရတော့ဒီတော့ခင်လောင်းတာပေါ့လားဟိုလေးတောင်ဟိုလာတော့အချက်ဘုဟုဆရာကြီးကပြင်းနေဟိုနေရတို့လေးလို့လည်းခင်ခဏခဏကြိုးကြံပေးရတယ်နောက်တော့ကြိုးမကြောင်ဆိုထုတ်ထောက်တယ်သိရောဘုရားပုံပြက်တော့ဟုတ်တယ်လုတ်ကင်ကြဲတော့ကျန်းနေတဲ့အတိအကျလုတ်တယ်ဟုတ်ကဲ့ဒီကနေ့ဘုရားတာဖနာပိတ်ဆိုးတယ်ဘုရားမလို့ပြောတာအများကြီးပါအဲ့ဒါဟိုခြေတော်ဝါဒမှတ်ကြောက်ဆိုတဲ့သ
ောင်းပြမှာအဲ့တရားပေါ်မှာတရားနားကြအောင်ပေါ့အဲ့တော့ဘုရားဘုလိုဘုလိုသူမသိကြရင်ရေးရမ်းမထင်လားအဲ့တဲ့ဘုရားရှင်ကမိတ်တင်တရားနာလို့ရင်ငါတရားဟုတ်ပြီမယ်ဘာနာရင်ပါလေတဲ့ဟောပါမယ်အဲ့မှာယောဂီတို့တက်ချောပါစာဟောတက်ချောပါကလက်ဆိုပထဝီသာဝေသာဝေဒီသောဒီသောဝါယောဝါယောအဲဒီကောတန်းစိတ်ပေါ့ပထဝီကအာဝေါ်တဒီကောဝါယနာဆက်တဲ့အာဟာရတရားဘုညာနာတရားဉာဏနာတရားတပ်နာပေါ့အဲကြောင့်တော့လည်းလို့ခေါ်တရားဆုံးမှာသူအနာခံကြည့်လိုက်မယ်နော်ယောဂီတို့လည်းမယ်ပါရမီရှိတဲ့ပုဂ္ဂိုလ်များကြီးပါတယ်ဒိဋ္ဌာနာဒီတရားဟောတာဝိဉ္ဇဉ်ဉာဏ်ရှိတဲ့တရားမဟုတ်ဘူးတကယ်လို့ဝါလို့တကယ်သိခြင်းလို့ကျိုးဆောင်လေးအတော့ပင်မခံပြီးတော့ကျင်းပါတာပါဒိဋ္ဌာနာပါပထဝီကတော့ယောဂကြီးအဲ့ဒီမှာအချင်းပြောလို့ရပြီရှင်းရဟောပေးလို့အဲ့တော့သက္ကုဒ္ဒတိတဲ့ဟောဒီသိဉ္ဇခန္ဓာအစ္ဆဒခန္ဓာနောက်သူများရဲ့ပရိဒခန္ဓာအဲ့ခန္ဓာတစ်ခုလုံးမှာအာမိအားဖြင့်ဆိုရင်တော့ဆောင်ပင်အမွေခြေလက်တဲ့တွားအရေးအတာအကျော်အယုတ်ယုတ်ရင်းချင်းစီအညို့နှလုံးအသေးအမြေအဖျင်းအဆုတ်ဥမဥဒိအစံလေးအစာအောင်ဥနာအဲ့ဒါနဲ့ဆက်ရှိရဲ့အရာကိုမထူကြတဲ့ဆက်လို့မှတ်ရမယ်အဲ့ဒီဘယ်လိုလဲဆက်မှာတောင်းပြီးတော့တို့ကြီးကြီးစမ်းကြည့်ရင်တဲ့မာသဘောလေးနဲ့ပျော်သဘောလေးပဲရှိတယ်။အဲ့တော့တဲ့ရဲ့ခန္ဓာမှာအခုရှိတွေ့လိုက်တဲ့မာသဘောပျော်သဘောအမျိုးအစား20ခန္ဓာတွေပါတဲ့သူ့သဘောသူ့ဆောင်ဆက်တိုင်းနဲ့သူ့ဘာတွေဖြစ်ပြီးတော့ပြည့်နေကြတယ်။သို့တော့ပြည့်တဲ့နေရာမှာအပြစ်ကမြန်လုံးအားကြီးတော့အဖြစ်ကလည်းမြန်တော့အကြီးတော့ဖြစ်တဲ့ကြီးကိုတန်တတိကဘုံတော့ဟိုပြန်မမသိဘူးပေါ့နော်စေတန်ကြီးကိုဘာလို့အနေစာဝန်တတိဘုံတော့မမြင်မှမသိဘူးလေတော့မမြင်ပါဘူးလေတဲ့လက်ကြည့်ကြည့်ပါဦးတဲ့အဲ့ဒီသိဉ္ဇံတဏ္ဍာမှုပြောတဲ့အမျိုးအစားပတ္တုတဲ့20ဟာသင်္ကန်ပု္ပ္ပာပုဒ်လားဒီလိုမျိုးလားယုတ်ပြီးတော့ကိုယ်စိတ်ရှိတယ်အခုပြောတဲ့ဘုံဘုံရှင်ရှိတဲ့စာကြည့်တဲ့အလို့စား20ပါ။ကျုပ်တို့ပိုင်တဲ့ပုံစံဟုတ်တယ်။အမဟုတ်လို့ယောဂယုံဖြစ်တာပေါ့။အသေးပေါ်ပိုင်တော့ကြာအသေးကတာဖြစ်သေးဘူး။ကိုယ်ပိုင်မရှိအောင်တွတ်လို့ကျင်နေတာ။တချို့ကိုယ်ထဲမှာကုသင်တာဖြစ်သေးတယ်။ကိုယ်ပိုင်မရှိရအပုံစံဟုတ်ဘူးတဲ့။အဲတော့လည်းပြောကိုယ်ပုံစံဟုတ်ပါဘူးညာ။ဒီလိုပုံစံမဟုတ်ပါဘူး။အဲ့ဒီသဘေတမွေစားကြည့်တော့ဘယ်လိုလဲမသိရဘူး။အင်းရောက်ဆောင်ဘုရားဟောပြီးတခါတဲ့။အဲ့ဒါသင်ရောဟုတ်တာကြောင့်လေ။ဘုလိုစဉ်းစားလဲစဉ်းစားလဲ။အဲ့ဒီသဘေတမွေစားကြည့်တဲ့အမျိုးသားတွေကယုတ်ကြည့်လို့ငါဟုတ်တယ်လား။ဟုတ်ပါဘူး။အဲ့ဒါကိုဘောဟောတကငါဆွဲတာ။ကဲငါဘောတော့ကငါရဲ့အတ္တရောဟုတ်တာလား။ဟုတ်ပါဘူး။ဟုတ်ဘူးလေ။အဲ့ဒါတဏ္ဏမာနာတိတိပပိသံယသုမောဟောတိတာဗျာငါဟာလို့ခြင်းနာတဏ္ဏဒီလိုမျိုးအမွေရှိတဲ့လက်စားကြည့်တဲ့ဒီကိလေသာလေးကိုနော်ငါလို့ခြင်းနာမာနာဒီလိုမျိုးအမွေရှိတဲ့လက်စားကြည့်တဲ့ဒီယူဆံပတ္တိဝိဒ္ဓ20ခုငါအတ္တလို့အယူမှားတယ်ချင်းအဲ့ဒီတဏှာမာနတိနဲ့အယူမှလို့တန်တရာကမလွတ်တာ။အဲ့တော့အဲ့ဒီတော့ပဲလည်းရှင်းပါတော့ဟောဟောတာပါလား။ဒီလိုဒီကိုဖြစ်တော့တပါးတည်းပြန်ဟောပေးနေလား။ရှင်းပါတယ်။နောက်ဆက်ပြောရအောင်။နောက်ကသိဉ္ဇဏ်တဏှာမှာအာဘောတက်ရှိတယ်လို့တုံ့ပြန်ကြည့်။အာဘောတက်ဆိုတာဘုရားတဲ့ဒီတလေးဤတွေးသီအစီမြည်စီကဲ့သို့နဲ့အစီချင်းဆန္ဒမျိုးယူ
ชื่อเดียวโบพูดชื่อเดียวโบเดียจูเดชันยูเป็นอันนั้นชีวิตเกิดแล้วก็ได้เลยอันนี้ชีวิตอาโบเดพูดชื่อเดียวโบยูจูโบยูนั่นเสียเต็งสามโบเวลาไม่รู้เลยโบบอกยังตัวโบตัวสองตัวบาตัวเย็นตัวบาตัวเย็นเลยครับนี่ก็ทำให้รู้ตัวเองให้ดีอะไรทีวีที่สื่อสารที่เด็กเขาบอกแต่ละเสียงไม่เอาพวกอะไรบอกจะวิโรจน์สารที่สั้นจะวิโรจน์นามาพูดเรื่องที่เขาบอกแต่ละยุสารเสียงยุเรื่องที่เด็กทีวีที่เด็กสิ่งนี้สิ่งเดียวที่นั่นสิ่งที่ไงที่นั่นตัวเองมาพูดเลยครับบอกว่าตัวเราทีนี้มันอะไรนะอะไรที่นั่นมาที่นั่นมาพูดเรื่องอะไรบอกကနမာနတိရှိနေသည်အမေရန်ပူလောင်ဆင်းရပါလေဒီဘာမတရားတရားတုံးမပြောင်းနေနန္ဒရာမရှိတော့ပြန်ပြီးသန္ဒရာပြန်ချမ်းသာတာပါပဲကဲအနာဒီကားတဲ့အဲ့ဒီဘုနောက်တဲ့ဒီတဲ့နော်တည်ရလေးဆန့်ကြည့်တဲ့ဘာဘုဒ္ဓနဲ့ဆရာသင်ရခတ်တာဟုတ်ပလားဒီလိုလေးကဲအဲ့ဒီဘာဘုဒ္ဓဆန္ဒကောင်ရုပ်ကြီးလို့อาจารย์ก็เลยล่ะไปเข้ามาเลยไปมาเนี่ยตาทําได้ตัวสิไม่ใช่หรอกครับไม่หรอกแต่นะบางทีก็ตีซอยกเก็บนี่ชี้ลงมาเนาะปาสะกะตีซออสาลีเช็ดเด็ดเนาะลองแล้วเนี่ยแกศีลนะตีซอลงอยู่บทนี้โอบาวนาวลงเก็บแกตีซอได้6บาทเลยပါစလာဒီလိုကအစာရည်သားတွေကိုဟုတ်လားကြံ့အောင်လုပ်တယ်စေတနာဒီလိုကကျုပ်တို့ကိုအိုးအောင်နာအောင်သိအောင်လောင်လွှမ်းနေဒီလိုကနော်ပတ္တဗတ္တဒီလိုကရက်ချင်အပြားမျိုးတဟဒီလိုကသိအောင်လောင်နေအောင်မျိုးခြေစံဒီဆိုရက်ကိုတို့ဟာပြီးဩဒီတက်နေတာမတို့နော်အဲ့တော့မြတ်စွာဘုရားကမေးပြန်တာပေါ့အဲနဲ့အဲ့ဒီမူလောင်ဆွေးမိနေတဲ့ဒီလိုတက်နေတာသဘူတာလေးစဉ်းစားပြီးတော့ဖြေတော့အဲ့ဒါသိအောင်စားရဖို့ကလည်းမဟုတ်ပါဘူးခင်ဗျာ။ဒါကြောင့်မို့ရင်အဲ့ဒီဒီလိုတက်နေတာသင်ဟာသင်ရောဟုတ်လားဒီလိုတော့မဟုတ်ပါဘူးခင်ဗျာ။ရုပ်ကလည်းကြောင်ကြောင်နဲ့သူ့တဏ္ဍာမှာပြုတ်သွားတာပေါ့။ငါမဟုတ်တာသိသွားတာလေ။ငါရုပ်တို့တော့ဘူးလုံးပါတော့ငါပြုတ်တဲ့အချိန်မှာတော့တော်တော်ကြည်ရတာပေါ့။စင်တဲ့တော့မှာကလာကန္နာကဘာလဲရမှာတဲ့ငါမို့လို့ရှိရင်လေဘာလားငါဥစ္စာမို့ရင်ငါမို့ငါမို့လို့ရှိရင်ငါတော့ငါတည်းမဟုတ်ပါဘူးဒီတော့ဒီဒီဆိုတဲ့နေရာငါဥစ္စာလည်းမဟုတ်ဘူးငါလည်းမဟုတ်ဘူးငါတည်းလည်းရှင်းတော့တဲ့ကဘွာရောတဲ့တက္ကူလာကြီးသိရင်တဏ္ဍာမှာတကယ်ရှိတရားဝါရောတဲ့ရှိတယ်အဲ့ဝါရောတဲ့ကဟုတ်တယ်ကမအဝါဒအထက်ကိုဆန်တဲ့လေးတဏ္ဏခြေတာချောင်းဆိုးတာဆင်းရဲတဲ့ပြီးရှိတာအတောကမဝါဒအောက်ကိုဆုံးဆင်းတဲ့လေးလေးနော်ဒေလေတာမျိုးလေးနော်စီဝါသွားတာမျိုးလေးအဲ့ဒါအတောကမဝါဒနောက်ခုတ်ဆင်းတဲ့ဝါဒဝါမတွင်မှာလက်ပတ်နေတဲ့ဝါယောတက်ပြီးခုတ်ထားတဲ့ဝါဒပူထဲမှာရှိတဲ့ဝါယောတက်လေးလေးရုပ်ကိုဘဇက်ကအစာဆိုင်ပူထွန်းကလေးကလေးစုပ်လို့ရတာဘူကတော့ယူချတဲ့ခင်ဗျာလေးကစုပ်ပါဘူးလို့ပြောလို့ရတာပေါ့ဒါငါမဟုတ်ပါဘူးလေဘာလို့လဲသူ့လိုပြောလို့ဒါအင်္ဂမင်္ဂဒုတာရီဝါဒကိုယ်ရာရှိနေတောက်တဲ့လေးယူလို့လို့ထိုင်နေပေါ့ထိုင်ရင်လည်းသူဖြစ်တယ်အဲ့ထိုင်ရင်လည်းစိတ်ကနေပြီးတော့ခန္ဓာကိုယ်ကြီးအပေါ်ကတော့ဖြောင်းအောင်ဒါတောက်တော့ကိုယ်ပေါက်ထားတယ်ခန္ဓာကယူလို့အင်္ဂမင်္ဂဒုတာရီအင်္ဂကြီးနဲ့တောက်တဲ့ဝါရောတဲ့လေးလေးနောက်အနာတာတာတာဝါတာဖြစ်လေဝင်လေအဲ့တော့အဲ့ဒီဟာလှုပ်ရှားတဲ့သဘောထောက်ခံတဲ့သဘောတွေလေဝါရောတဲ့အဲ့ဒီဝါရောတဲ့ဒီဟာသင်္ခေါတ္တာမဟုတ်ပါဘူးခင်ဗျာသူတော်ကသူဆောင်းဥပါဒ်ပြည့်နေပါလေသင်္ခေါတ္တာဟုတ်လားဒီဥစ္စာလည်းမဟုတ်ပါဘူးသင်္ခေါတ္တာမဟုတ်ရင်သင်္ခါတ္တာဟုတ်တယ်ဒီဥစ္စာလည်းမဟုတ်ပါဘူးရှင်းပါလားဟောတဲ့သိလို့ပြီကျန်တော့ပြီလို့ဒီလိုတော့ကျွန်တော်စဉ်းစားကြည့်တယ်แกไอ้เจ้าตุ๊กตานี่เนี่ยเล่าอย่างพอบานี่เนี่ย
အရင်ရတာလို့ဘယ်လိုကားဘာဒီလိုမှာလို့အခြေမရှိရုပ်လိုတော့ဒိဋ္ဌာနားလေတော့လားတရားပြောတာကိုယ်မသိရက်ရက်ဆက်ကြောနာမည်ရုပ်ရုပ်မှတ်တာဒေတရားနာနာဘုံနာလို့ပြောတယ်အခြေအပိုင်းတော့ဒီမျိုးဆိုရင်ဒီဟိုဆရာတော်ကဟောတာဟိုဆေဘုံတဘုံတော့ဒီကပြန်ဖို့ဘုံတည်ဘူးခုတော့တွေ့လာကိုယ်နဲ့ကြည့်လောက်ပြန်တော့အရင်ရတာဒီခံပြီးမှရှင်းပြကိုယ်ရတာရှိသွားတယ်နားလေတော့ဘုံတည်ဘူးမပေါ်ရမသိဘူးဘယ်လိုလိုကြီးကြီးပဲဒီမှာဟောအဘိုးလိုကြီးကြီးပဲဒီမှာဒီလိုလိုမိပဲဒီမှာဝိုင်းကလေးပဲဒီမှာအဲ့လိုပြည့်နေတဲ့ခံတယ်လို့ရရအခုတော့ဒီဆောင်ရေးတဲ့ပုဂ္ဂိုလ်ကကြီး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 လို့ရေးတာအဲ့ဒါပြည့်နေတယ်မာတော်ပြောတော်လို့ကောင်းဘယ်လိုတက်ဖို့ရောက်တာကြီးလို့ပြောတော့ဒါရိုးရိုးစားလို့ရေးတာပေါ့ကြီးတာပေါ့တကယ်တော့ဒါကြီးဆိုရင်ပြည့်စုံမာတော်ပြုတ်တော်မှာပြီးတော့တဘောတရားတွေ။နောက်အာဃာတက်။ကိုင်းနဲ့တဘုဒ္ဓကြီးတင့်မှာတဲ့။ဟို။ဟာလာင်းအပေါက်ကြီးရှိရဲ့တင့်ကိုပြန်ကြည့်တဲ့။မျက်စိပေါက်။ဟာလာင်းကြီးပါတဲ့။တော့ရောက်။နောက်နှာခေါင်းပေါက်ဟာလာင်းကြီးပဲ။နားပေါက်ဟာလာင်းကြီးပဲ။ပါးစပ်ပေါက်ဟာလာင်းကြီးပဲ။နောက်ခြေကြီးပေါက်အင်္ဂါပေါက်ဟာလာင်းကြီးတွေ။အဲ့ဒီသဇပေါကနေပြီးတော့တင်အစစာပြီးစားတဲ့အခါမှာအောက်ကခါးရင်းကျလို့လဲဆိုတာဟာလေဒါကဟာလာင်းကြီးမို့အဲ့ဒီဟာလာင်းပေါက်တဲ့ခင်းအောင်နေမရှိကြဘူးဒါပိုင်းစားပြည့်တယ်ပေါ့ဒါဝင်တော့အခါသက်တက်ကိုမျက်တော်ပြန်ဒီလိုမျိုးတော့ပေါ့နေတာသူ့ကိုအဲ့လိုဟာလာင်းကြီးဆိုတဲ့သဘောနဲ့ပေါ့မှာတရားရမယ်ဆိုဒီအိတ်ကံပေါ့နေတာမျက်တော်ပြန်တော့သိတယ်တကူကောဘယ်ဟောအောင်ဟောအားနဲ့ပြောရမယ်လို့ဘုဒ္ဓတော်ကလည်းမတည်ဘူးမှန်ပေါ်လာတာပါတဲ့လို့ရတာမတည်လည်းမရဘူးခင်ဗျားလည်းသိတယ်အဲ့တော့အဲ့ဒီအပေါ်ဆောင်လေးပါခါတဲ့သူ့မှာသူ့ရဲ့အပေါ်တင်တာတဲ့နော်သူဖြစ်မလို့ဖြစ်နေကြတယ်အဲ့ဒါတွေကတင့်ဥစ္စာဟုတ်တယ်မဟုတ်ပါဘူးခင်ဗျာဒီပေါ်ကသူ့ပါသူ့ဝင်ရထွက်ကြအစာတွေဝင်လာထွက်လာပြီးတော့ပိုင်မအောင်ဒီဥစ္စာမဟုတ်ပါဘူးဒီဟာလည်းနည်းနည်းအရသာတော့ပေါ့လေ။တင်ဥစ္စာပေါ့လေ။တင်ရောဟုတ်လား။ဒီလိုတော့မဟုတ်ပါဘူး။ဒီလိုမဟုတ်ပါဘူးတဲ့။တဲ့တင်မဟုတ်ရင်အရာတွေအဲ့ဒီဟာလည်းနည်းအပေါ့ဟာတဲ့ကြီးရ။တင်အကြာလား။ဒါဒီလိုလည်းတော့မဟုတ်ပါဘူး။အဲ့ယောဂီတို့ပမေစာတရားဆုံးမှပေါ်ပေးလိုက်တာ။တဏှာဆိုးလည်းတဏှာယုတ်တယ်။မာလို့ရှင်တဲ့မာယုတ်တယ်။မနတတိသာခြေကြီးပြုတ်တယ်အဲ့ဒါပြုတ်ရင်မာနအများကြီးกว่าပါတယ်နှုတ်ဆိုမာနကားတင်းတာတော့မာနလေးချက်ချာကောင်းတယ်ကိုယ်တော်မသိတဲ့ခုမာနကရင်ဝင်ပြီးသားဒါကြောင့်မာနနဲ့လက်မခံတဲ့မာနသဘောကတော့ထောင်သွားတက်ကြွရင်သဘောရှိတယ်ဒါနည်းလို့ထောင်သွားတက်ကြွရင်သဘောရှိတယ်မာနကိုလက်ခံတဲ့ပုဂ္ဂိုလ်တော့လေဘောဝဆက်တယ်အောက်တန်းအကြုံးပေါ်အောင်ပို့ပြီးသောဏနာတွေသူပါညာသားတွေအောက်တန်းစားဖို့ဥပမာတည်းများဟာအရင်ဘဝကမာနကြီးခဲ့ကြတယ်။ဒါကြောင့်ဒီလိုမှမာနမကြီးနဲ့ကျောင်းပါဘုရားတော်ဘုရားဥစ္စာလောက်ရင်ခြင်းသာတွေဆင်းရတယ်။ငါကတတိငါကအရင်ရုပ်ဆရာမလို့ပါဘူးဆိုရင်အဲ့ဒီပုဂ္ဂိုလ်ကဘဝမျိုးရုပ်ပြီးပြန်မာနတို့တို့တို့လောက်ရတယ်။အဲ့လိုလို့ဆိုတာမာနကိလေသာကိုတပိတာဖြစ်နေတာဝိပုစ္ဆာတို့ဆိုရင်ဈာန်ရဟန္တာပုဂ္ဂိုလ်ကြီးရဲ့အဲ့ဒါသူကြီးလာဘူးတော့တရားနာတဲ့ယောဂီတွေနော်လာဘူးတဲ့တရားတော်မတွေအရှင်ပြပါလေဆိုပြီးတော့တောင်းတတ်တဲ့လမ်းကိုဆရာတော်ဘိုးတဲ့ကျောက်ဘုရားနဲ့ဆက်ပြီးတော့ပြင်းနေတဲ့မာနရှိတယ်။မာနရှိဘူးသူပြင်းမလဲ။နော်လေကြီးဆရာတော်ကြီးကသူသာသနာ့ဌာနတရားကိုအောက်ရချိုးရေးနေတာတွေ့တော့ညတွေကရေဖြတ်ပြီးတော့သူ့လေညဆိုဒေနာကြီးကြီးကြီးသူရည်ပြည့်တန်ခါတရားမသူချိုးကြတယ်ကြတော့ဒေဒီဆရာတော်ကိုလည်းခတ်တာနေ့20တာလေမောင်မျိုးတို့ကရေရှားတဲ့ကြောင်းတွေကိုဂျီဝတရုံလုံးထမ်းပြီးတော့ဒီနေ့ဘိုးဘလုံး20ထမ်းပြီးတော့တူတယ်နေ့20တူတော်ဟောင်းတာမာနောက်တက်နေတာဘာမှပုံမာနကြီးစံမလိုပါဘူးမာနကြီးမျိုးတာပဲရှိတယ်တကယ်တူတော်ဟောင်းနေတယ်ဘယ်မှမာနမထားဘူးနောက်ဆုံးဝါချံမင်းရောဆရာတော်ကိုကျင်းလို့ရဘူးအိုရင်းကြီးရဘူးမြန်မာပြည်ကဆောင်းမှာပါပါဘုရားမင်းရောက်ကြတဲ့ဇာတိုင်းဟာ
อ่าเดี๋ยวจะดูดวงมียาในนั้นโยกิโลปลายยาอะไรผู้จะมาโกงท้ายจากจะเดือดปวดจะเดือดดูอยู่เต็มเลยประตูยังเปิดอยู่อ่ะนาฬิกาเสร็จในเวลาจะเริ่มจะเดือดดูขณะนางอะไรก็เสียสารนาฬิกาจะกู้เลยแต่เช้าวันนี้ก็จะรอเย้ไอ้บังเฮ้ยนี่ไงผู้ดูเช้าวันนี้ยังจะรอโบได้ไม่ได้เสียเรื่องส่วนเดียวไม่ได้ก็ชัวร์จีชุนอาเบียนโซยิงเนี่ยที่ขนาดขั้นในโซยิโร่ขนาดเป็นเด็กโยกาเอฟดีเนี่ยพี่ร้องเจ้าหน้ามาพิจารณาเด็กดังอะไรอู้เลยตัวจะได้กันนิ่งลูกอ๋อชี้แจงครับนี่ยังเป็นอะไรดีอยู่บ้างแต่การที่ช่างยกวิสุทธิ์เนี่ยเดินอยู่เลยเทนี่ได้เสียด้วยอ่ะจะพูดออกมาอีกข้างหนึ่งพี่ร้องดังอะไรนิ่งลูกอ๋อพูดอะไรนิ่งลูกอ๋อชอบเลยชี้แจงไปเล่าจีนอยู่บ้างเล่าเรื่องราวของเราก็ยกมือเราอะอาทิตย์ที่เรามีสิ่งใดสิ่งใดจะมีสิ่งใดมาหนาให้ลูกเช่นเราเอาไปทำแข่งอารวาในยาชีอารวาแต่ที่จะเอาด้านนั้นให้ลูกขนาดมานั่งกินกันเฉยๆทำอะไรไอ้มานั่งกินที่อยากบอกยุ่ยยุ่ยแต่ที่มานั่งกินที่อยากบอกยุ่ยเงียบไปแต่ยังเป็นอามานั่งได้ดีอย่างที่เราอยากยี่ที่ลูกเบต้าดีนะเบต้าเนี่ยจู่สามแต่การนั่งสวดดีกูรู้แล้วว่าวันนั้นมันเห็นยังมูราเลยอะไรวันนั้นมีน้องสาวเจ้ามาวันนั้นว่าอาชีพเจ็บจุดเดี๋ยวเราเรียกผู้มาสู้ลูกข้างหน้ามาแก่ยศสาวเยอะพิสูจน์เลยยานมูราว่าสาวเยอะคนนั้นแข็งไปเลยตัวต่างต่างมีติดชูเลยตัวเราบ้องเห็นเนี่ยข้าวจะคนนั้นว่าตัวเราบ้องเห็นอะไรตัวนี้อาจจะจูดาสอนนะคู่จูจะเราตัวนี้อะไรมาดูสิทีมุนเราสาวเยอะจะเราจีเราเนี่ยเราบูรณาบ่เลยไอ้เชิงจะเราเลยจะเราดีกันยูดีเปลี่ยนตัวอะไรจะมาชิลกูก็เลยไล่จ่าต้องเลี้ยงจ่าเลยไม่ตุ้ยจะเป็นน้องวันกับแม่ยกมาว่าเลยเลี้ยงเราจ่ามาแม่ยังมาเดียวกันลาอดีตเด็กจะเราดีเด็กตีนยายเนี่ยยังบอกลูกอะไรการเมืองโมยุบยกยังยกพอได้มาเนี่ยเองคนละพันลูกแม่เราจะดีเลยคนเราไม่มองไปนะเชื่อเราอีบางคนเดินยังเข้าไปได้มาว่าตุ้งยาละคุณยิ่งเห็นอะไรมาดูจะรอดเขาอยู่เดือดเดือดนางอะไรสาบีเอลูกยาลูกยามาสูเลยแต่การมาดิซีว่าเลยมาดูเนี่ยลูกยามาสูลูกกูอาดูกับกูว่าชาติดีอยู่แต่ยังไงเดี๋ยวพี่ว่าอยู่ดีว่าชาติดีอยู่หรอกชีสันตัวเราไม่สิ้นใจดีแล้วเราไม่สู้แต่ยังตัวเราไม่ยอมยันยันขยันเลยตัวเราไม่ยอมที่จะมาพูดแล้วตัวเราไม่เชื่อทางเราก็จะได้กู้ทางบอกกูจีให้แต่ทำอะไรเนี่ยกับยังความเป็นอาการแต่แก่อาจจะได้ไปรอทายวิญญาณแก่ขาดแก่วิญญาณแก่เนี่ยเราได้มาอยู่มีเอาแต่ประโยชน์ผมแต่ชี้แนะแต่มาแต่งตามอย่างเราดูตัวกูมาดีอย่างน่าบูรณ์แต่พระพุทธเจ้าที่เตี้ยมาประโยชน์เองอันนี้เตี้ยเปลี่ยนมาอยู่เลยเต็มเงินก็เราไม่มาเต็มเลยมาเยอะไปทวีเราว่าติดตัวไว้เยอะอาการต่างที่จะหาว่าเราไม่ชิวและชีวิตเราเปลี่ยนอะไรเต็มเงินมันก็เพราะในป่าเราจะชวนเรียนส่วนยิ่งเรียนอะไรเฉลี่ยดีกว่าเราถ้าเราได้รู้ว่าเราควรยิ่งดีกว่าแต่ที่ต้องเรียนส่วนยิ่งเรียนพูดถึงเราได้อุ้มันให้ได้มาจากป่าต้องพูดกับเด็กขนาดเอาเพราะในชีวิตเราเปลี่ยนอะไรเยอะดีแต่ยิ่งทำอะไรมาทำไมอารมณ์มาเลยเว้ยข้ามาเลยตัวเราไปดูได้ชีเลยคนอยู่ตัวเราอาวุธได้ชีเลยอุตบอกอีตัวดีรู้ได้ชีเลยถ้าวันนี้เราตัวเราได้ชีเลยเนาะอะไรให้ยิ่งดูคนเลยอากาศได้ชีวันนี้อ่ะโอ้ดีเลยเต็มขนาดกูได้ชีมองทีได้ชีเลยเนี่ยได้ชีบางคนที่ได้ข่าวมาว่าได้ชีวันนี้น่ารู้เยอะเลยไอ้มาเต็มไปยี่ตัวเนี่ยไปยังดูกูมาเลยเอากลับตึกมีเดียวโจจ่าไม่ต้องยันตึกสุขโอปีโจจ่ากว่าไอ้ตึกมีเดียวปีกว่าเลยเด็กในสังคมที่เรามองไอ้ตึกมีเดียวน่าเรียนในชีวังลาไม่ต้องชิวเปียโอปีเด็กเป็นโอเด็กเชิงเอาตัวเราเอาตัวกันไปจนนั่นเองน่าเรียนในวุฒิระดับที่เราพอใจถ้าส่วนแต่งงานวันนี้ดูวิโดตึกมีเดียวจะรอตึกบอกวิจารณ์ป้ามาน่าจะเนี่ยบุญนำเชื่อเป็นเนี่ยเต็งจ้าดอกอากองก็เลยจ้าบาบิลูน่าจะเนี่ยบุญนำเชื่อได้เลยดูมุติโย
ีเนี่ยผู้มาหาเราย่อมจะเห็นเราตีมาตุ้มมาย่อมจะตีแจ้งเด็กวันนี้เราขอได้เสียดีดีชีเนี่ยนะแต่ละพี่เรียกชื่อไหมไอ้ดอกไปพูดต่อที่เด็กไอ้ดิตั้งใจมาเจอตีแจ้งเด็กวันนี้เราได้มาชีเดี๋ยวมาดูเตจิเดมาเจอล่ะอาจารย์อาจารย์นะอาจารย์ดูดีดูเอาดูเอาชาวบ้านได้ชาวบ้านยังสิ่งนั้นนะเลี้ยงผู้เสด็จข้าราชการลาใจยินดีเลยยาดีเลยยาดีเลยสาดีเลยที่ดูดูยังดูดีก็เลยนั่นเองเนี่ยดูบ้านอะไรวันนั้นเสด็จก็อาจารย์อาจารย์ขันจ้าอาจารย์อาจารย์ขันจ้าอาจารย์อาจารย์ขันจ้าญาณายญาณาขันธ์อดุจิยะญาณาโวขันธ์อดุจาโวญาณาโวขันธ์ได้แต่ต้องสิ้นแห่งทุกขวนาขันธ์ฉะนั้นทุกขวนาขันธ์อะไรวิญญาณะแต่บาดะวิญญาณะแต่พี่น้องไอ้วิญญาณะก็ชิมญาณได้ดิแต่กูยกอยู่อาศัยตัวที่ได้ส่วนที่วิธีได้บ่ยกตัวก็ขึ้นมาบ่เนาะไอ้ที่วุ่นวี่เดินทางมายินดีเลยนะงั้นมีเดินมาเนี่ยเนี่ยชีเลยชีดูชีดูเลยมันยาวไอ้ยินดีเลยที่ไหนอย่างมันน้อยกว่าเราเขาเรียกว่ามันจีบาร์เลยตัวยกตัวโอ้เขาเรียกว่ามันจีบีโดเลยโอ้ยังสิมาอาศัยใจไอ้เขาเรียกว่ามันจีเลยนายยังก็ว่าเขาตีนะน้ำมาแต่ยังเลยเขาเรียกว่ามันจีเลยดีสิกันว่าตียาวนักข่าวมาเนี่ยคุยใหญ่เลยไอ้ดิมันโดนเราว่าสิเด็กเสกการว่าตีนะเว้ยแต่จะมาเชียงมาญาติบุษานี่เลยเว้ยไอ้ดิมันโดนเราว่าสิเด็กเสกการว่าเราตีนะเว้ยคนนั้นจะคุยชินเลยเว้ยไอ้มันโดนเราขอเลยให้เราคุยมาจีนเลยเสกการว่าเราตีนะเว้ยด้วยเอาด้วยนี่เลยเว้ยตัวเองติดผู้มาเปลี่ยนเนี่ยไอ้ดิพาลิโดเรามาเว้ยพูดปัญหาอะไรมาเลยไม่พูดเลยว่าไม่สิ่งเดียวนี้ครับไม่พูดเลยนี้ก็ค่อยไม่สิ่งเดียวนี้นะครับไม่พูดว่าอะไรเลยครับฮาริยาวุฒิมาตีเลยที่สิ่งเดียวมาเลยที่สิ่งเดียวเลยมาฮาริยาวุฒิมาตีเลยแล้วไม่พูดเลยสุดท้ายไปดูชาวเมียนมาเนาะชาวเมียนชาวเราไม่สิ่งเดียวนี้เลยแล้วเปย์ย่ามาเลยอากองนี่มีอยู่ไปดูไม่พูดว่าพี่พี่เรามาสาวเลยสาวเลยผู้ว่าจะมีเรียกว่าจะชอบต้องชอบดอกเลยเนี่ยไม่มีว่าสายไอ้ดอกไอ้ที่จะกองมีมีไหมไม่กลัวไปดูที่เลยไอ้คุณนุ่นไม่กลัวเลยสุดาแต่ไม่น่าจะเป็นเส้นใหญ่ใช่จ้ะไอ้กองไม่ได้ไปดูตู้น้ำมาตาที่เราเลยยี่ยี่อะไรเนี่ยที่เลยเราต้องเอาที่เนี่ยติดแต่ยังว่าสายทุกดูว่าไอ้คุณนุ่นยี่สี่นานาเลียงโอเซ่ตัวนั้นชาวบ้านอะไรมันยกเลิกอะไรล่ะไม่กูเองเนี่ยชอบชอบนอนเนี่ยสิเดี๋ยวนี้แหละไม่กูการก็คืออะไรเอาตัวมันดีเย่สิ่งเดียวมาเลยถ้าจำเนี่ยสิ่งนั้นอะไรกูสิอะไรมาเอาชาวบ้านลามีดอกปลาอากาศนี่แน่กว่าเนาะไม่กูในเรื่องมันจะการว่าสามหรือว่าตีถ้าดูที่มีปีดาวเลยถ้าดาวยานเลยเขาดูเลยเป็นตีดูดอกยันหนาวมันจะมาเนี่ยในโรงพยาบาลเชียงเจียงเนี่ยยานเชียงเจียงเนี่ยตียานโอ้ถ้าดูที่เนี่ยไอ้ที่ดิสิคนยังนั่งอยู่ดูมีสีนั่งนั่งเลยอย่างกูสิมาดิสิก็มีแรงตีลุยใหญ่ละไม่ยากหรอกอาเซียนด่านนั่งยาด่านดูดีดูอายุสุดเลยเอาตัววัดได้เลยสิขนาดกูขนาดเดียวกูมาดีไหมกูดีมากยี่สิบปีเลยเส้นทางกูเป็นสีดำยี่สิบด่านมาเลยยี่สิบด่านมาดูสีละละสีเลี้ยงดูแลหมอดูสิละไม่สิแต่ก็ไม่รู้ที่สิเนี่ยเลี้ยงดูที่มีที่ดูแลมันเกิดขึ้นละไอ้พ่อเนี่ยคุยกันอยู่เนี่ยสิเนี่ยเส้นหัวจีเนี่ยเนี่ยสิโก้ที่ดูแลพ่อทายเนี่ยนะอุ้มมาเส้นหัวจีเนี่ยก้าวสุดตาดูดูดูอะไรก็รู้เลี้ยงดูแลพ่อทายอันเดียเส้นหัวเนี่ยเนี่ยสิเนี่ยดูแลหมอถ้าบาดเลี้ยงอยู่ที่ดูแลเนี่ยจะดีพ่อเนี่ยสิ่งอะไรเนี่ยพี่ก็ข้าราชการบริการเสด็จไปพอเลยมาได้เรียนงานเสด็จไปพอเลยแต่เดี๋ยวนี้เองข้าราชการพอเลยไอ้ดอกไอ้ดิอาเซียนที่ผมยืนยันออก
တို့တို့သိတဲ့ဖြစ်သိစိတ်နာတရားခံစားတဲ့ဝေဒနာနာတရားမှတ်သားတဲ့ပညာနာတရားဆက်ပြီးကြည့်အောင်ထက်တော့နဲ့စေတနာနာတရားအဲအဲ့နာတရားရဲ့ရုပ်တို့မျက်စိတော်မှာကြိုရှိတယ်လားမရှိဘူးအရှင်တို့ကမောကြူရှိတယ်လားမရှိဘူးကြီးတယ်မှာရောလက်ရုပ်ရမှာရောကြီးတယ်မရှိသေးဘူးလို့တိတဲ့စိတ်ရောခံစားတဲ့ဝေဒနာခန္ဓာနံတရားရောပါလို့ဒီမျက်စိနာနာလက်ရကိုယ်တွေဘယ်မှမကြူရှိလို့မရောရှိလို့ရှိအရှင်အတန်အနယတာလူတွေပြောင်းလို့ရတယ်အောင်ဆုံးပါတယ်မှာဘယ်မှမမရှိဘူးအဲ့ဒီအတက်တက်ကျော်ပါနဲ့အခဏတ်ကျော်ပါချက်ခံတဲ့တွေ့တဲ့အချိန်မှာချက်ခံတဲ့ပုံချက်ခံတဲ့ဖြစ်သွားတာအဲ့ဒါကိုအန္တဘူးရဲ့သဘာဝတရားမှာလို့ဆိုရတယ်။ကိုယ်ကတော့ရှင်းပြတယ်။ဒါကြတော့အခုဖြစ်ကိုပြည့်။အဲ့ဒီမေးတာပေါ့။အဲ့တော့သဘုဏကြီး။အဲ့ဒီဝိညာဏတက်သိစိတ်နော်။သိစိတ်ကြီးလား။တင်းတင်းဥစ္စာဟုတ်တနာကိုကြီးလား။ဟုတ်ပါဦးခင်ဗျာ။အကြောင်းတက်ဆိုင်မှာပေါ်လာတဲ့ဥစ္စာဒီလိုဥစ္စာမျိုးမှဖြစ်နေမှာပဲ။ရုံတယ်လို့ပေါ့ပေါ့။ဒီဥစ္စာဟောရင်သင်ရောပုဂ္ဂတာ။ဟာဒီလိုမဟုတ်ပါဘူးခင်ဗျာ။ဒီလိုဆိုတာရှင်းဖို့ပြော။ဘောဓိပညာပေါ်သွားပြီ။ငါဆိုတာရှိဘူး။ဒါကြောင့်ငါရှိရတာ။ဒီလိုဖြစ်နေတာ။ကုသဉာဏ်ရောက်တဲ့အချိန်ကျတော့ပေါ့။ငါလို့ပြောမှတာလေ။သံဃာလာသံဃာညာသာကုသ။မာချင်တယ်မာလာကြတာ။ဟောခုမှအမှန်ကိုသိရတယ်။ဒါကအရဟံသင်ဖို့ရင်းတဲ့အဲ့ဒီသိစိတ်တွေကတင်ကြတာဟုတ်လားဟာဒီလိုလည်းမဟုတ်ပါဘူးတို့တို့အဲ့ဒါဆိုရင်သင်ဟာတဲ့အဲ့ဒီဘယ်လိုကြီးတဲ့အဘောဓာတ်ဒီလိုတဲ့ဝါယောဓာတ်အာဟာတတ်ကိုဉာဏ်တတ်ဒီချက်ချောပါအောင်ဩငါမဟုတ်ပါလားဟာငါဥစ္စာမဟုတ်ပါလားငါတတ်မဟုတ်ပါလားလို့ရှုပွားပြီးဘာလို့ဒီဘုရားပြည့်ပြည့်နိုင်တယ်။ရုပ်တို့ကဘုက္ကတာလေးကိုဟောတဲ့တက်ကြောင်ကရုပ်တို့ကအမှုရှိလို့မရဘူးလား။ရှင်မီဆယ်နှစ်ပေါင်းဝင်ပြန်လာတာ။တက်ရုပ်တို့အဲ့ဒီကဆင်းရောင်းနေတယ်ဟော။ဒီတက်ကြောင်ကငါမဟုတ်ပါလား။ငါဥစ္စာလည်းမဟုတ်ပါလား။ငါအတတ်လည်းမဟုတ်ပါလားလို့ကိုယ်တို့သိနေတာကဘုရားနာရှိသွားတာ။ဘုရားကြီးရဲ့ယောဂရာဇီကိုအရှင်ဘုရားတည်းကဝိပဿနာဉာဏ်နဲ့တော့အဲ့တရားဆုံးမှာအနာဂတ်တည်းပါဠိပါအနာဂတ်ပါအနာဂတ်ဘာကြည့်ရတာပေါ့လေတရားမှမသိဘူးဒီနည်းဖြင့်ဒီစင်ကိတ္တိကိုအဲ့မှာတကောင်လို့ဆိုဒီစင်တရားမှုတွေရက်ပါရောင်းဝင်ပါပြီလို့ကျမ်းစာပြည့်တဲ့ရက်မှာဟောတာပဲအဲ့ဒီတော့ကျတော့ရောင်းကြီးစာထုတ်တာအဲ့ကြောင့်ဘုရားမသိတော့အမလီကြီးစံငါကြီးတို့ဘုရားကိုယ်တိုင်ငါလာတရားဟောတာပါလားအဲ့ကကတော့တောင်းမှားတာသူကငါရှင်ငါရှင်နဲ့ပြန်ပြောတာဘုရားကိုသူကဟိုအသက်ကြီးတာကိုသူတို့ယေဟန်တော်နဲ့တရားပြောတဲ့အခါမှာကြီးတဲ့ယေဟန်ငယ်တဲ့ယေဟန်ကိုငါရှင်လို့တော့မှာငယ်တဲ့ယေဟန်ကြီးတဲ့ဘုရားကိုအရှင်ဘုရားလို့တော့မှာဒီလိုဘုရားမသိတော့ပြောမှားတာဖွင့်တော့ဖွင့်တော့ပါလေဘုရားကဒီဝါနာအယတတိတော်ကိုယေဟန်ပြုပေးပါလားအဲ့ဒါတော့ဘေးကတင်ရမ်းလာဟုတ်ပြီပြိတ္တရာရှင်းပါဆုံးရတာသင်္ကန်းတော်ပြိတ္တရာမရှိသေးဘူးရှင်းအဲ့ဒါပြေတော်ရှာဟောအဲ့ဒီဝါနာအားရဲ့ပြိတ္တရာရှင်းပါဘွားရှာအဲ့မှာတဲ့ငွားမတကောင်ကဝင်ခွေလမ်းပါတဲ့ပြေရှာတယ်အာတိတော်လည်းတော့အနာကဆိုတော့အခုတော့သုဒ္ဓဝါနာပြမဘုံရောက်ပါပြီဘုဒ္ဓတာမှတ်ဖို့အနာဝနေတိသိတနေရဲ့ပုံမှာရှိကြီးရစရာပုံပေါ်တရားတောတာကသရကံအဲ့ဒီပုံနာလို့မရအဲ့ဒါတုတ်တာဝါသာငါ့ကိုယမဘုံနဲ့အာဝိဟာခတ်တတ်ပါတုတ်တာတုတ်တဲ့အပ္ပနိဌာဆိုတဲ့ပုံမှာမျိုးအဲ့ဒါကအနာဝနေပဲနေတယ်ဆက်ကြောင့်ဘုလိုယမိုက်ပါဠိလိုနေတဲ့ကတုဒ္ဓဝါဒဘူမယဆိုတော့အရှင်ယုံကြည်ဘူမယဆိုတာတုဒ္ဓဝါဒမှာရှိခုတယ်လို့ပြောနေတယ်ဘုရားမှာဖြစ်ဘူးတုဒ္ဓဝါဒမှာဖြစ်ရင်အနာဂတ်မှာဖြစ်တာဆိုတော့
အဲ့ဒီဘဝမှာရဟန္တာမျိုးပဲဒီမှာဆံဟောက်ပြန်သွားတယ်မဟုတ်ပါဘူး။အဲ့ဒါဟာဒီမှာနေတဲ့ဟိုအနာဂတ်နေတဲ့ပုံတော့သူကကျော်နာမရှိပါဘူး။အဲ့တော့ဟိုဆုံးမနေလို့အတိတ်ကြောင့်လည်းပြောအောင်ပေါ့။သူကပြီးတော့အဲ့ဒီဟိုတရားတဲ့ပုံလေးနဲ့ဘယ်လိုလုပ်ဘူး။အနာဂတ်တရားလည်းဆိုတော့ဒီဘဝကသူဝတ္တနာတရားနာကြဖြစ်ပါလေ။သူတို့ကဘိုးဘိုးတိတ်ကြောင့်ပါဦးဆုံး။ကတော့ကလည်းတော့မယဟန်ပြုကြတယ်။ဒါမှမဟုတ်သူတို့ယဟန်ဖြစ်တဲ့အချိန်မှာဘုရားသာမန်ရှိတော့ကတော့ဘုရားရှင်ကတက်တန်းရှိတယ်တက်တန်း2000နေတာဟုတ်။အဲတော့ခြေရုပ်ပြန်တော်ဘာလဲကိုယ်ကိုယ်။ဘုရားပြဆုံးမှာခြေရုပ်ပြန်တော်ဘာပေါင်းခြေရုပ်မှာတော်ဘာပေါင်းက24သိန်းရှိဂရီ60ကိုခြေတစ်သိန်းချောတယ်။တော့အကုန်လေးပဲထွက်တာဟုတ်။အဲတော့ဘုရားလည်းဘုဦးနဲ့တော့ဘုရားလို့နေတယ်မဟုတ်ဘုဒ္ဓလာတကအဲ့လိုမဟုတ်တာအဲ့တော့သူပြည့်နေမှာကျွန်တော်သာသနာတကလည်းသိသွားတော့ကတ္တဝဘုရားတဲ့မှာယံဖြစ်ခဲ့တဲ့ပုဂ္ဂိုလ်များပဲကိရိယာကိုပြနေနောက်တစ်ဆက်ယံနေရမပြနိုင်ဘူးအခုမာကဝိနာအလောင်းပုဂ္ဂိုလ်ကအဲ့ဒီမပြတရားမလဲတဲ့ပုဂ္ဂိုလ်တွေမှာယံဖြစ်တာနောက်သာသနာအဆုံးမှာကိုယ်ကိုယ်ဉာဏ်နဲ့အချင်းနဲ့မကောင်းကြတော့ဘူးအဲဒါစီးပွားရေးတွေလုံးချတယ်နော်မိမာလေးနဲ့ကြောနောချင်လူလူနေချင်အဲဒါနဲ့သူတို့ခုနကငါတို့လက်ကျန်ရောမရကြလိမ့်မယ်သူများတို့ရဲ့ဣတိလေးပါစားပြီးတော့တန်အောင်မနေမရကြမယ်စားပြီးအလုပ်ဝိပဿနာလုပ်ဆိုတာကတာဝန်မလုပ်ဘဲနေလို့မရဘူးမလုပ်ရင်သာသနာအတွေ့အကြုံအတဏနာအယူကျင်းတော့ဘောခန္ဓာနဲ့ဆက်ရအောင်သူတို့ဒီပါရမီကံပါဠိတော်မှာတိတံပေါ့နော်ဟိုအထူးကျင့်ကြရရှိတောင်းတော့ဒီကျင့်တာအထူးကျင့်ကြရရှိတယ်ဟိုဘုရားကျောင်းရှင်လေးကံပေါ့ဟုတ်တယ်ယဟန်လေးကံရှိတယ်ကိစ္စဘုရားယဟန်လေးကံရှိတာဒါဒေါ်မောဟောတဲ့ပုဂ္ဂိုလ်ရင်းမိသားအိမ်မှာတုံ့မရလို့ယဟန်ပြုပေးခြင်းနဲ့မိဘတွေဒီစကားလေးနားထောင်တော့အဲ့ဒါဖြစ်တော့ဆွေးဆံတာအတော့မကြတဲ့ဘုရားရံပေါ်ကိုလည်းဒုဝါတော့မြရံပေါ်ကိုတော့တော့မြအဲ့မှာရံပြစ်တာတွေကလေခေါင်းမြောင်ရောင်းလို့လေတော့မိလောင်တဲ့နည်းနဲ့ပွက်တာဆွချာလို့မရမိလောင်တဲ့ဘက်တွေပြိုက်တာဆွချာလို့မရပူလုံးတော့ပေါ့ပြုတ်ပြင်းနေတယ်ပြီးတော့သူတို့ရဲ့ခေါင်းမလဲလေတဲ့ကြီးမားတဲ့လင်းကားကြီးကြီးတွေကလေအုံတော်တွေပေါ့စားဘုရားရဲ့မတရားခုရှိကြည့်ရတော့မဟုတ်ဘူးဒါသူများရဲ့သူများကြည့်ရဥလကစားတဲ့ယဟန်နဲ့ဒီလိုက်ရင်အာလောတတိပြုတယ်ပါလေအလကလုံးဝမနေတဲ့မောင်စံပေလို့ဘုရားလို့ဟိုတေးတဲ့အချိန်ဒီမရမမနာမရမနာလောက်ပါမလို့ရင်ဒူဝဟုတ်တော်တဲ့ဘုရားကအောက်ဆုံးတဲ့ဘုရားတို့ယဟန်တားလေးပြည့်ပြည့်ပေါ်လာတယ်မင်းတို့ထိုးရဲခန္ဓာလို့ကိုချင်းနဲ့မလို့ရှိဘယ်သူမှစားဆုံးထားဘူးအဲ့ဒါဟိုထိုင်နေကောင်းသွားမကောင်းသားထပေါ်မှာပြုံးမှန်းလို့တဲ့စကားတိုင်းနဲ့လူဟောဟိုအားရဲ့ကောင်းသားရင်ဟောမှာအပေတိုင်းတော့သူတို့ဆိုးပဲအဲ့ဒါဘာကြောင့်လဲဆိုတော့အဲ့ဒီယန္တရားကတ္တဝဉ္ဇောပြန်လာတာနောက်ပိုင်းတော့စာပေလည်းမလို့တရားလည်းမလို့ပြဿနာလည်းမဆိုင်နေမှနဲ့သင်လို့နေခဲ့ကြလို့ဟုတ်သာသနာ့ဥပဒေပြန်ဆက်ဘယ်လိုကြောက်ဆက်တော့အဲ့ဒါသူတို့ကလည်းအဲ့လိုပြန်မှဆိုးတော့ယန္တော်တော်ပါတိုင်နေပြီးတော့လေတော်ရည်ရပါပါကြ။ပြီးတော့အင်မတန်မြင့်တဲ့တောင်းပေါ်လေကားလုံးတက်သွားတယ်။အပေါ်ရောက်တော့ခုနကရေလုံးမတင်ဩဝါဒပေးဆင်ပြားလို့ရေလုံးအခုဒီတော့တော့ဒီတောင်းမတက်လာတာ။နော်။အပြိုလာတာပို့ဖို့။မိုင်းတဲ့ကိုရောင်တရားရှိဖို့လာကြတာ။အဲ့တော့တရားနဲ့ရမရရင်ဒီတောင်းမှာပြေခဏ။သူအစားလေးလည်းမချတော့ဘူး။မှန်အတက်ပြေခဏတော့ပါတာကိုသူတို့မသိချင်ပါဘူး။ဆရာမရှိပါနဲ့အဲ့တော့သဘောတူရင်လေကားကြီးထုတ်ချတယ်ထုတ်ချလိုက်တာမဆင်းတော့ဘူးအဲ့တရားလုပ်ကြတယ်တောင်းယူလို့အဲ့မှာအချီးတော့မရှိတော့အရင်ကဖြစ်တယ်နောက်တစ်ပါးကအနာဂတ်ကြီးတယ်ကျန်တဲ့၅ပါးအစာပြည့်သေးတယ်သို့တော့တရားလုပ်ပြီးကမှလုံးနဲ့ပြီးရောက်ပါတယ်အခုအခုတည်းအဲ့ကျန်တဲ့ပါးနောက်ရင်ကျုပ်ကျန်တဲ့၄ပါးကိုဆက်ပြောဒါကြောင့်အဲ့လိုတရားလုပ်လို့ဒီမှာတို့အဲ့ဒီကဗျာတရားဆိုလူလေးကလည်းပြီးသွားတာကလည်းရတာမဟုတ်ပါဘူး။ဒါကြောင့်အခုလိုတရားနာတာဝမ်းသာတယ်နော်။ဒီလိုနာတဲ့ပြီးဆိုရင်ရုပ်အကျင့်ကြီးလာဖြစ်တယ်ပေါ့
နောက်ဆုံးနဲ့လည်းတရားရှုမှနေတဲ့သင်္ခေပါမသိတတ်ပါဘူးတရားဒီနိုင်ဘွယ်တော့ခံနေလို့သင်္ခေပါမယ်အဲကိုယ်ရခံတာပေါ့ဟိုတရားရှုမှနေလည်းမဆိုဘူးဟုတ်လားအဲကြမှာအဲ့လိုလုပ်လို့နာရရှိပါလေလို့ရှိရင်ပါရမီရရတယ်အဲ့ဒီပါရမီလည်းအောင်ဖြစ်ပါဦးနောက်ဘဝထဲမှာတရားနဲ့တွေ့ရင်သစ္စာလေးကိုဉာဏ်ဉာဏ်သိပါတယ်လည်းဉာဏ်လာနောက်ထပ်ရှိတဲ့ရည်ရည်လေးတွေကိုဆက်လက်နာကြပြီးတော့ဒါတို့ထက်ကြတဲ့တရားတွေဉာဏ်ပေါ်ချမှုတွေရာယူနိုင်ကြပါစေဘုံတည်းသာဓုသာဓုသာဓုယောနာဝိသသံဒီလိုပဲညောင်းချာကိုယ်စိတ်ကြံချမ်းသာကြပါစေ။ပေါင်းလို့ရာဆန္ဒပြေဝံကြပါစေ။